ሓይሳም ወሓይሳት መጣብለትና መርሐባ ብኩም። ምን እንደ ትሌና እግል ዮም ምሴ ድሉ ላላ አክባር እንቀድምልኩም። አክባር ለቀርግልኩም መሐመድ ጅመ መሐመድ አማራና ካሰልፍ ላባ ርእሱ። እት መርከዝ ኩልኩል ሰንዓፈ በለጋ ፍሑሳት ላቦራቶሪ ሐቲ መዋጠነት እብ ኮሮና ጽብጠት ጸንሐት። ወራታት መራቀበት አንበጣ ባዶብ ዲብ ኩለ ወጠን ገብላ። መሽረዕ ተዋበ ሓጋ ሙሱ ጡር ገላጥ ሐሶሳይ ህድግ ገብአ። ሕኩመት ሱዳን ወሐምስ አግደ ቅዋት መትቃወመት እትፋቅ ሰላም ወደው። ረኢስ ልብናን ሐዲስ ርኢስ ውዘራእ ያመመ። ህንዲ ቻይና ለወዳይ ጀርበ ወራር ክምሰል አፍሸለ ሸርሐት። እት መርከዝ ኩልኩል ሰንዓፈ አቅሊም ግብለት ዮም 31 ኦጎስት በላግአ ፍሑሳት ላቦራቶሪ ሐቲ መዋጥነት እብ ኮሮና ቫይረስ ክምሰል ሐመት እኩድለ። ለመዋጥነት እላ ዲብ ባለ ሐልፈ ሳምኖታት ቅሩብ እብ ገበይ ጥልቀት ምን አቶብያ ለአቅበለታ። እብ አሳሲ ልዲ ኤሪትርያ እብ ዓመት ዕልብ እብ ኮሮና ቫይረስ ለሐመ መዋጥኒን አስክ እላ ዮም 319 ባጽሕ ለ። 284 ምን እሎም እብ ለገአ እግሎም ናይ ሕክምና መራዕየት እንደ ሐየው ምን ዕያደት አስክ መሳክቦም ዲብ ልሳርሖ 35 ህዬ ዲብ ዕያደት ራግዳም ህለው። ውዛረት ዓፍየት 31 ኦጎስት 2020። እት መንጠቀት ምፍጋር ጸሓይ አፍሪቅያ፣ አስሕባብ አንበጣ ባዶብ አስክ እላ እብ ለለትደቀበት ደረጀት ብቆት ለአጀረ ዲቡ ለሀለ ወክድ፣ ዲብ ዐድናመ ምን ለሐልፈ ሳምን ዲብ አቅሊም ቅብለት በሐር ቀያሕ ዲብ ገሌ አማክን እብ ዕሽል ሑድ ልጥርኤ ለጸንሐ አንበጣ ባዶብ፣ እት ለመደት ጎና እብ ለትፈናተ ቅያስ ወብዝሔ ዲብ ኩለን አቃሊም ሰበት ረአ እግል ጋብሆቱ ጸገም ትሩድ ገብእ ክምሰለ ለውዛረት ሐርስ ሸርሐት። እለ ከስስ ተቅሪር ሀለግና ከታም ጽባጡ ምን አድም ሳልሕ በሐሪሽ። እት መንጠቀት ምፍጋር ጸሓይ አፍሪቅያ አስሕባብ አንበጣ ባዶብ ልሳዕ እብ ለትወቀለት ደረጀት ብቆት ለአተላለ ዲቡ ለሀለ ወክድ፣ እት ዐድናመ ምን ለሐልፈተነ ሳምን ዲብ አቅሊም ቅብለት በሐር ቀያሕ ዲብ ገሌ አማክን እብ ዕሽል ሑድ ልትርኤ ለጸንሐ አስሕባብ አንበጣ ባዶብ፣ እትለ መደት ጎና እብ ለትፈናተ ቅያስ ወብዝሔ ዲብ ኩለን አቃሊም ዐድና ሰበት ረአ፣ እግል አብደዮቱ ጸገም ትሩድ ገብእ ክምሰል ሀላ ውዛረት ሐርስ ሸርሐት። እት አቅሊም ምግብ ዲብ ምድር ሐርስ ወመሸፈል ንዋይ ላቱ ምድር ሰዐር መደረት እንዴ ኢለአጀሬ ሐን መራቀበት ክምሰል አታ፣ ምን ዮም 29 ኦጎስት እንደ አንበተ ህዬ፣ አንፋር ቅዋት ድፋዕ፣ እዳራት ወሰብ መቅደረት ሐርስ ምስል እንደ ትነዘመው፣ ርሒብ ወራታት መታብዐት ወዱ ክምሰል ህለው ለሐብሬ ተአክድ። እት ምዴርየት ሰረጀቃ፣ ድግጊት ገረሚ፣ እምባደርሆ፣ ደንበዛውል፣ ሽመ ንጉስ ለዓል ወተሓት፣ ጠዕረሺ፣ መቀርከ ወደንበዛን፣ ዲብ ምዴርየት በሪክ እት ባካት ዐዲ ቢደል፣ ክምሰልሁመ ድርፎ፣ እት ዝያድ 500 ሄክታር ለአትፈንጠረ ዕሽል አንበጣ፣ እስክ እላ ዲብ አራዲ ሐርስ መደረት ዐባይ እንዴ ኢለአጀሬ፣ እብ ንዝምት ፊራሮ ሸዐብ፣ አስማም አንበጣ እንደ ትረሽረሸ ዲቡ፣ እግል አብደዮቱ አሽቃል ትሩድ ገብእ ክምሰል ሀላ፣ ውሕደት ዕላቃት ዓም ውዛረት ሐርስ አትአመረት። እምበል እሊመ፣ እት አቅሊም ጋሽ ባርካ ምዴርየት ሎጋ ዐንሰባ፣ ባካት ጎዳጉዲ፣ እት አቅሊም ዐንሰባ ህዬ ዲብ ምዴርያት ዐዲ ተክሌዛን፣ ሀበሮ ወገለብ ወራር አንበጣ ሻብብ ክምሰል ሀላ ተአከዳ። እት አቅሊም ግብለትመ ዲብ ምዴርየት ሰንዐፌ፣ ዳሕያት ክሳድ እምበ ወዐዲ በጌዕ፣ እት ዝያድ 150 ሄክታር፣ ዲብ ምዴርየት ደቀምሐሬ ህዬ ዲብ ድዋራት ዐዲ ረሶ፣ 5 ኪሎ ሜትር ለገልበበ ወራር አንበጣ እግል ጋብሆት፣ ምን ዮም 29 ኦጎስት አሽቃል ትሩድ ገብእ ክምሰል ሀለ ለሐበረት ውዛረት ሐርስ፣ እት ምዴርየት ሰንዐፌ ዲብ ጎሎ፣ ዶጎ ጎሎ ወሞካ እት ቅያስ 200 ሄክታር ለአስሐበበ አንበጣ እግል አብደዮቱ መዳሊት ገብእ ክምሰል ሀላ ወደሐት። እምበል እሊመ፣ ምን ዮም 23 ኦጎስት እንደ አንበተ ዲብ አቅሊም ቅብለት በሐር ቀያሕ ምዴርያት ፎሮ፣ አፍዐበት ወሽዕብ እበ ለገብአ ወራታት አብደዮት አንበጣ፣ ዝያድ 360 ሄክታር አሽቃል መራቀበት ገብእ ዲቡ ዲብ ሀላ፣ ለሸቅል ለአተላለ ክምሰል ሀላ ምን ለባካት ለበጽሐተነ ሐብሬ አከደት። እት አቅሊም ግብለት በሐር ቀያሕ ህዬ፣ ዲብ ምዴርየት ምግብ ደንካልያ ዲብ ቀበት ዐድነ ለትፋረ ዐታብ ክምሰል ትረአ ለሐበረት ውዛረት ሐርስ፣ መጥመጦርለ ምን ድወል ግዋሬ መጸነ ለጸንሐ ወራራት አንበጣ፣ ለዲብ ዐድነ ለልትፋረ አንበጣ ባዶብመ፣ እበ ርክብት ለህሌት ሓለት ከረም ሰኔት ቀደም ወክዱ እግል ለአዝህር ክምሰል አንበታ ተአመረ። ምን ድወል ግዋሬ ልትዐዴ ዲብነ ለሀላ ልግባእ ወለ ዲብ ቀበት ዐድነ ልትዋለድ ለሀላ አንበጣ ባዶብ ዲብ ብዕድ አራዲ ወጠንነ እግል ለአስሐብብ አብካት ራክብ ሰበት ሀላ፣ ክምለ ልሙድ ሸዐብ፣ እዳራት፣ አንፋር ቅዋት ድፋዕ ወሰብ መቅደረት ሐርስ መታብዐት ትርድት እግል ሊደው ወሐብሬ ሻፍገት እግል ለአትሐላልፎ ውዛረት ሐርስ ትትላኬ። ሰነት 1999 ዲብ ምዴርየት ሐመልማሎ ለተአሰሰ ወሰነት 2003 ዲብ መትነፈዖት ለተዐደ መሽረዕ ተዋብ ሐጋሙ ስጡር እግል አትሐሶሳይ ወጠወሮት ለሰዴ መፋህመት ንቃሽ ገአ። እሊ ለተሌ ተቅሪር ምን መንሱር ዑስማን። ሓክም አቅሊም ዐንሰባ ሰፊር ዐብደለ ሙሳ ወናይ ዶሉ መስኡለት ፈርዕ ሐርስ ወትርበት ናይለ አቅሊም አሰይዳ ክብረ ገብረመስቀል፣ እግለ መሽሩዕ ሐቆ ለታየነው፣ ምስል መመቅረሐት ወአንፋር ለመሕበር ዲብ አግዳ መሓግዝ ወመታክል ለመሽሩዕ ወሐል ለገብእ እቡ አግቡይ እንደ ረከዘው ሀድገው። ሰፊር ዐብደለ ሙሳ እተ ለህበዩ ረአይ፣ ሐረስቶት መትነዛሞም እንደ አተረደው ወመቅደረቶም እንደ ነዘመው፣ እት ተጠውር ለመሽሩዕ እግል ልክደሞ፣ እተ ክምሰልሁመ ዐለፍ ንዋይ እግል ለአፍሩ ምክር ሰብ ምህነት እብ ዋጅብ ዲብ ፍዕል እግል ለአውዕሎ ሐቆ ለትፋና፣ ፈሬዕ ውዛረት ሐርስመ እብ ትሉሉይ ዝያራት እንደ ነዘመ ተጠውር ለመሽሩዕ ምን ቅሩብ እግል ልታብዕ አትፋቀደ። ርኢስ መሕበር መፍርየት ሐሊብ ሱጥር ሰይድ ተወልደ ሰመረ እግል ኤሪና እተ ለሀበየ ሐብሬ፣ ለመሽሩዕ ለተአትሐዜ ብንየት ተሕትየት፣ አካን ሰከን ንዋይ፣ ዐለፍ ንዋይ፣ አክደር ለልትዘረእ ዲቡ አማክን ወብዕድ አሳስያይ አላት ዱሉይ እግሉ ክምሰልቱ ሐቆ ለሸርሐ፣ ዲብ ዐቦትለ መሽሩዕ አግደ መሐልከ ጋብእ ለሀለ አሽያእ፣ ቀድየት ወጀዶት ጣቀት ከህረበት ወሕውና አንፋርለ መሽሩዕ ክምሰልቱ ሐበረ። ዲብ መትነዛም ወመትከምካምመ ምን ገብእ መሻክል ክም ሀለ ለሸርሐ ነፈርለ መሕበር ሻብ ዐብደልከሪም ስዒድ እብ ጀህቱ፣ እዳረትለ አቅሊም ወፈርዕ ውዛረት ሐርስ መሕገዞም እግል ልርሄ ለሰዴ ምስዳራት እግል ልትነሰእ ሊካሁ ቀደመ። ለመሽሩዕ እትለ ደረጀት እለ እግል ልትከሬ ለቀድረ እቡ አግደ ሰበብ፣ ነቃሰት እዳረት፣ ኢመዓወነት አንፋር፣ ዴን እብ ዋጅብ ሰበት ኢትደፈዐ ወብዕድ ክምሰልቱ፣ እት ፈርዕ ውዛረት ሐርስ አቅሊም ዐንሰበ መስኡል ወሕደት ፈርያት ሐሊብ ወስጋ አሰይድ ጸጋዘአብ እምባየ ሸርሐ። እት 104 ሄክታር ለተአሰሰ እብ 102 ወእት ለትበገሰ መሽሩዕ ተዋብ ሐ ሐሊብ ሱጥር፣ ሐምስ ዐወሊ ምስል ብንየት ተሕትየተን እግል አስተዮት ማይ ምን መዲነት ከረን ለልትበገስ ከጥ ከህረበት ወከጥ ማይ ለቡ 76 አብያት መስከብ ንዋይ እተ ክምሰልሁመ አርበዕ ባስከት ማይ ለከምክም ቱ። ዲብ አርበዕ ምዴርየት ጋሽ ባርካ፣ ዔላ ሹሀዳ ወሕጉዛም እንደ ትነዘመው ዲብ ዐማር ጀራዲን እብ ሻረኮት መንበሮሆም እግል አትሓያስ እበ ለፈግረ በርናምጅ እግል መመቅረሐት ናይለ አሽቃል ተእሂል ተሄበ። እሊ እግል 10 አምዔላት ለተሄበ ተእሂል ዲብ እዳረት ሽቅል፣ ነዘሞት ዐፍሽ፣ አሽቃል ማልየት ወተክኒክ ለረከዘ ዐለ። ዲብ ካቲመ ለበርናምጅ ርኢሰት መቃርሖት ለጅነት መዓወነት አቅሊም ጋሽ በርካ አሰይድ ፍራንኮ ኩባባ፣ ለእብ በርናምጅ ዐማር መንጠቀት ምውዳቅ ጸሓይ ዲብ ልትነዘም ልሸቀ ለሀለ አሽቃል ዐማር ክምሰል መበገስ ምነ ለተሐረየ እዳራት ደዋዬሕ ፈውሊኔ፣ ቢንቢና፣ ዐናጉሌ ወቶኮምቢያ እምቡት ክምሰል ሀለ ሐቆለ ሸርሐ፣ ምን ክል ዳሕየት 20 መዋጥኒን እንደ ትፋገረው፣ እት አግዳ መሓዝ ጋሽ በርካ ለሀለ 10 ሄክታር እግል ልትዘረእ ወለአግምሎ ብጉሳም ክምሰለለው፣ ብዓመት ህዬ ዝያድ 80 ዓኢላ ሹሀዳ ወሕጉዛም ጀሃት መትነፋት ጋብኣም ክምሰለለው ሸርሐ። እሊ በርናምጅ እግል አንበቶት ሕኩመት ናይ አትባጋስ ሰላዲ እንደ አትፋገረት፣ መጦራት ማይ ወምስሉ ለገይስ አላት እንደ ዛቤት፣ ዲብ አካናት ሽቅል ዲብ ተአበጽሕ፣ ዲብ ለደዋይሕ ለህለው አንፋር ቅዋት ድፋዕ ሄነ አራዲ ዲብ ለሐስሕሶ ወጋቦ ወዐወሊ ዲብ ለሐፍሮ መታብዐት ዳይመት ወዱ እግሉ ክምሰለለው ተአምረ። ለደርሰው መትነፍዐት ዲበ ለህበው ረአይ፣ አተላላይ ናይለ መናበረቶም እግል አሳነዮት ገብእ እግሎም ለጸንሐ ሰዳይት ክምሰልቱ ሐቆለ ሸርሐው፣ እብ ፍዕል እግል ልሽቀው እቡ ክምሰልቶም አከደው። ለመዋጥኒን እግሎም ትገብእ ለጸንሐት መታብዐት ወመዓወነት ለተአተላሌ ክምሰልተ ለአከደ መመቅረሐይ ሽቅል ዐማር መንጠቀት ምውዳቅ ጸሓይ ብርጋደር ጀነራል ስምኦን ዑቅበ ህዬ፣ ለተእሂል ሐቆለ ተሐደደ ምስዳራት ሽቅል ሰበት ተህየባ፣ ዲብ ለተሌ ሄራር ዐማር ለለአደቅብ ዶር ክምሰል ለህሌ እግሉ ሸርሐ። አንፋር ቅዋት ድፋዕ መንጠቀት ጀብሀት ምውዳቅ ጸሓይ እብለ ለልትበደል ደም ለኢተቀብል አርዌሕ ነአንግፍ ዲብ ሐንቴ ለትብል ስቅራት እት ለትነዘመ በርናምጅ 120 ዐሺነት ደም በርዐው። ርኢስ መሕበር መትበርዐት ደም እብ ምራድ ኖስ ዲብ አቅሊም ጋሽ በርካ አሰይድ ገብረመስቀል እምበየ ዲበ ለሀበየ ሐብሬ ለበርናምጅ ክፋል ናይለ መሕበር ክምሰል ከስሶም ጀሃት እብ መትዓዋን ለወደዩ ወራታት ክምሰልቱ ሐቆለ ሸርሐ፣ ፍገሪት ናይለ እብ ንዛም ለሄርር ለጸንሐ ሐብሬ ወአትፋዝዖት አምር ምጅተማዕ ዲብ መትበርዖት ደም ወአህምየቱ ዲብ ለትትሐመድ ደረጀት ሰበት በጽሐ፣ ዲብ መአሰሰት ዓፍየት ልትርኤ ለዐለ ሕዲነ ደም ክምሰል ቀለ ሸርሐ። መታብዐት እብ ጀህቶም፣ አህዳፍ ለመትበርዖት ደም አንገፎት አርወሐት ሰበት ቱ፣ ክል መዋጥን እግል ልተብዑ እት ለአትፋቅዶ፣ መትበርዖት ደም እብ ምራድ እብ ለትነዘመት ወለትደቀበት ገበይ እግል ልትከደም እቱ አትፋቀደው። እት አቅሊም ዐንሰበ ምዴርየት ዐዲ-ተክሌዛን ከረን ወአስማጥ እግል ሕጉዛም ጀሀት ሰዳይት ማል ወእስቤዘት ገአት። እብ አሳስ እሊ ዲብ ምዴርየት ዐዲ-ተክሌዛን ለትፋገረት 743,883 ናቅፋ እብ እዳረት እግል ትተላሌ ሰዳይት ለለአትሐዝየን ዓይላት ካፈለት። እት እዳረት ደዋዬሕ ደቂ ዘርኡማ 164,000 ናቅፋ ሕድ እበ ሸቢህ ገበይ ተሀየበት። እት መዲነት ከረኔ ካቶሊካዊት ከኒሰት ለአትበርዐቱ 200 ኩንታል እክል፣ 1600 ኩንታል ዐደስ ወ1596 ሊትር ዜድ ምን ሰብዕ እዳራት ደዋዬሕ እግል ለትፋገረው ዓይላት ሹሀዳ ወሕጉዛም ዓይላት ክምሰል ወዘዕ ወኪል ኤሬና ሐብራ። እት ምዴርየት አስማጥ ህዬ ሸቃለ ሕኩመት ለአትፋገረው 12,000 ናቅፋ ምን ሰማን እዳራት ደዋዬሕ ለትፋገረው 24 ሕጉዛም ዓይላት ተህየበት። እምበሊመ ሙደረሲን ወሸቃለ መድረሰት ላሳሌ ከረን ናይ 12 ፈስል ድራሰቶም እግል ለአተላሉ ወወጠን ለጠልቦ ምኖም ዋጅቦም እግል ለአትምሞ አስክ ሳዋ እግል ልትከረው 12 ሕጉዛም ውላድ ሹሀዳ እግል ክል ምኖም ከ1200 ናቅፋ ሰዳይት ወደው እግሎም። ሓይሳም ወሓይሳት መጣብላትና ለእግሉ ታብዕ ዐልኩም አክባር ዐቱ፣ ሐቆ ለሐጫር መትዓደይት አክባር ካርጅ መታብዐትኩም እንሴ። ሕኩመት ሱዳን ወሐምስ አግደ ቅዋት መቃወመት እብ ዜሮኖት ሕኩመት ግብለት ሱዳን እት ዮም 31 ኦጎስት እትፋቅየት ሰላም ክምሰል ወደው ነሽረ። ለእትፋቅየት እላ መትዓደይት ሕኩመት ሱዳን እግል ቲደዩ ምና ለአመቱ አህዳፍ እብ አውለውየት ለልሸራሕ ክምሰልቱመ ለተሐብር ህለ። ለምስል ሕኩመት ሱዳን እትፋቅ ሰላም ለወደው ቅዋት መቃወመት ሐረከት ሐል መሳዋት ሱዳን በህለት GEM፣ ጄሽ እስትቅላል ሱዳን በህለት SLA፣ ጀብሀት ሐረከት እስትቅላል ሱዳን፣ ጀብሀት ቅብለት ክምሰል ልትረከቦ ዲዮም ተአመረ። ለክልኦት ዲብ እንክር ምውዳቅ ጸሓይ ናይለ መንጠቀት ዳርፎር ክምሰል ልትሐረኮ ዲብ ልትሐበሮ፣ ለሳልስ ሄኒ ዲብ አቅሊም ቅብለት ኩርዱፋን ለልትሐረኮ ክምሰልቶም ተሄ ልትሀደግ። አልበሺር ምን ሰልጠት አቅዋላትና ወካ እግል ሱዳን መሬሕ ለሀለየት ለጅነት ወቀል ወእብ ርኢስ ውዘራእ ዶክተር ዐብደላ ሐምዶክ ለትትመረሕ ሕኩመት ዲብለ ደውለት ለሀላ ለተሐባለከው እግል ሰኖታት ለአተላለ ነዓር ኖስ ኖስ ሐል እግል ልርከብ እብ አውለውየት ለልርእዮ ክምሰልቱመ ህይ ውደሕ ህለ። እለ ለገብአት እትፋቅየት ሸዐብ ሱዳን ዲብ ረአስለ ሕኩመት ለቡቱ ደማን ዲብ ዓበዮት ዶር ውቁል ክምሰል ወዴ ናይ ቅሩብ መሐልሊን ጌመው። ረኢስ ልብናን ሚሼል ዖን ሰፊሩ ዲብ ጀርመን እንደ ገብአ ሸቄ ለጸንሐ ሙስጠፋ አዲብ ሐቆ ሐዲስ ርኢስ ውዘራእ እንደ ገብአ ሕኩመት እግል ለአስስ ዮም 31 ኦጎስት ክምሰል ሐረዩ ወሳይል እዕላም ሐበረ። ለእብ መትቃወመት ሐሽም ሲያሰት ልብናን ከብቴ ውቁል ራክብ ለሀለ ሐዲስ ርኢስ ውዘራእ ምን 2013 እንደ አንበተ ክም ሰፊር ዲብ ጀርመን እንደ ገአ ሸቄ ለጸንሐ ዲፕሎማሲ በዐል ተጅርበት ክምሰልቱመ ልትሀደግ። ሐቆለ ዲብ ዮም 4 ኦጎስት ዲብ መዲነት በይሩት ለሳደፈ ወአርወሐት 200 ነፈር ለአፍነመ እንፍጃር ረኢስ ውዘራእ ልብናን እንደ ገብአ ከድም ለዐለ ሐሰን ድያብ ወህቱ ለመርሐ ሕኩመት ናይለ ደውለት ዲብ ዮም 10 ኦጎስት እብ ምራድ ኖሳ ምን ሰልጠተ ክምሰል ከሬት ልትዘከር። ሲያሲይን ሐዛብ ልብናን እግላ ደውለት መሬሕ ለሀለ ሐዲስ ርኢስ ውዘራእ ዲብ ሕርየት እግል ልትፋህሞ ክምሰል ኢቀድረው ዲብ ልትሐበር ጻንሕ ቱ። ህንድ ዴሽ ቻይና አስክላ እግል ክልኢተን ድወል ለአትክሕድ ሕዱድ እግል ለአንስሕቦ ለወደው ጀርበ ክምሰል አፍሸለቱ ዲብ ዮም 31 ኦጎስት ሸክወት ቀደመት። ቃእደት ዴሽ ህንድ ዲበ ለሀበቱ ሐብሬ፣ ዴሽ ቻይና እብ እንክር ምውዳቅ ጸሓይ አድብር ሂማልያ እግል ለአስሐብቦ ለወደው ጀርቤ ዴሽ ህንድ ክምሰል ከርዐዮም ሐብረው። ምናተ፣ እበ ተጠውር ሐዲስ ዲብ ለአትክሕድ ሕዱድ ዲብ ፍንጌ ቅወት ክልኢተን ለድወል ለትከለቀ ሐርብ ስላሕ ክምሰል ይሀላ ቅያደት ዴሽ ህንድ ሸርሐው። ውዛረት ካርጅየት ቻይና እብ ሰበብ ለቅድየት ዲብ አፍገረቱ ሸሬሕ፣ ዴሽ ደውለተ ምን ለቀደም እለ ዲብ ፍንጌ ክልኢተን ለድወል መፋህመት ለገአ ዲቡ ክጡጥ ሕዱድ ክምሰል ኢተዐዴት ሐቆለ ሸርሐት፣ እግለ ሸክወት ህንድ ናክረት ህሌት። እሊ ተጠውራት ሐዲስ እግለ መትሐዋራር ሕዱድ እብ ጀልሰት እግል ሐለሎተ ሐቆለ አተፈቀያ፣ እምበል ዕርፍ ወድያሁ ለሀለ ህድግ ዲፕሎማስየት ሰበት ጀራ፣ እግለ ገብእ ለሀለ ጅህድ እግል ኢልኬልሞ ምስል ለቅድየት አምረት ለቦም መሐልሊን ለሐብሮ። ዲብ ለላላት ከድ ሕዱድ ዲበ ለሐልፈ ወርሕ ጁን ዲብ ፍንገ ዴሽ ናይ ክልኢተን ለድወል እበ ለትከለቀ ነዓር ምን ልውሕድ 20 አንፋር ዴሽን ክምሰል ቀተለው ለዘክር ተቃሪር ግራሁ እበ ለትበጽሐት እትፋቅየት ክልኢተን ለድወል ዲብ ለአካን ናድአቱ ለዐለ ዴሽ ወአጽዋር ክምሰል አፍገረያሁመ ልዘከር። ሓይሳም ወሓይሳት መጣብላትና አክባር ዴላ ታማ ሰላመት ንትርኤ።